ରହିଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଏମନ୍ତ ସମୟ ଦୂତିକା ବିଅଲା ଦୂତିକାକୁ, ଦୂତିକାକୁ ଯେ। ଯାଇକି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା ଗୋ ମା। ମା ପର ପାଞ୍ଚରା, ଇଟା ଏରା ପିଲାଟେ ବଲବ ଗୋ ଆର୍ ସାଙ୍ଗେ ଧରିକିରି ଯିବ। ଏଁ? କେନେ ଥିଲୁ ଗୋ ମା ପର ଗାଡ଼ର ଭାଲୁ? ଦେଖିଆ ରେ କାଲମୁହାଁ ଥତ। ତୁଇ ବଏଲା ସିରା ସଜ୍ ପାଇଦେସୁ ବଇଦେସି, ଜାନିଛ? ଆ ଦେଖିଆ। କିଆ ହେ ବସି। ଇଆ ରେ କାଲମୁହାଁ ଥତ। ତାର ବୁଆ ଥୁତନା ଆଡ଼େ ଯାଉଛେ ତୋର। ଇଟା ସେ ବାବୁ କାଁ ଗୋ ମାମୁ? ଆ ଦେଖ, ଆ ଦେଖ ତ ତୋର ବୁଆ ଥୁତନା ଆଡ଼େ ଦେଖସି। ଏ ଦେଖ, ଏ ବୁଆ, ମୋର୍ ବୁଆ, ହେ ଆଡ଼େ ଦେଖ, ଦେଖ। ଦେଖଲୁ, ଦେଖଲୁ? ହଁ, ହଁ, ଦେଖଲି, ଦେଖଲି, ବାବୁ। ଇଟା ସେ ବାବୁ? ଇଟା ସେ ବାବୁ। ମା ଗୋ ବାବୁ। ଆର୍ ହରଷାନନ୍ଦ କୁମାର ବାଲା ବନେ କଲା, କେନ୍ତା ସେ ଦେଖୁଛେ? ଡୁକ୍ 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 ଡୁକ୍। ନି ଦେଖବା। କାଣା ଦେଖୁଛେ? ଯେ ଶାଢ଼ୀ ପଟା ପିନ୍ଧିଥିସି। ହଁ। ହେତାର କୁଞ୍ଚକେ ଦେଖସି। ଇ କୁଞ୍ଚାରେ କାଣା ଅଛେ ଯେ କୁଞ୍ଚକେ ଦେଖୁଛେ? ଆଚ୍ଛା, ସେଫ୍ଟି ପିନ୍ ଲଗେଇ ହେଇଛେ। ତୋର ବୁଆ ସେଫ୍ଟି ପିନ୍ ଲଗଉଛେ। ଆଜିକାଲି ଯେତେ ଶାଢ଼ୀ ପିନ୍ଧଲେ ହେଲେ ନଥ ଲାଗେ ଖସରି ଯାଉଛେ ସେଫ୍ଟି ପିନ୍ ନାଇଁ ମାରିଲେ, ଜାନିଛୁ? ନଥ ଲେଖାନ୍ ଖସିଲା ଟା କାଁ ହେଲା ପିନ୍ଧୁଛୁ? ଏଟା ମାର୍କେଟ ଚାଲିଛେ। ମୁଇଁ ଗୁଟେ ଏବେ ନୂଆ ମାର୍କେଟଟେ ଚଲାନି ନ। କାଣା? ଅଖା ବସ୍ତା। କେରେ ହୋ, ତୋର ଟୁଣୁ ଗନ୍ଧୁଛେ ମାଗୋ, ଅଖା ବସ୍ତା। ହଇ କି ବାପ ଧନ କଳା କହ୍ନାଏ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ। ଏତେ ରାତିରେ? ହଗୋ, ଯେତେବେଲେ ମୋର୍ କାମ ପଡ଼ବା, ହେତେବେଲେ କେ ଡାକ ଦେମି। ମାରି ଦେଲୁ। ହେନ୍ତା ହେଲେ ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ହଁ। ମତେ ଖୁଲେ ଖୁଲା କଲେ। ଏ ମା, ମାରି ଦେଲା ଗୋ ମାଗୋ। ଏ ବୁଆ। ନାଇଁ ଖୁଲ ଗୋ, ଏ ବୁଆ। ଇ ସାମାନ ପତର ଖୁଲବାନି। ଦେଖୁଛ ଗୋ, ଶୁନୁଛ? କାଁ ସେ ବୋଇଲ? ଆତ୍ମା ଭିତରେ ଯେନ୍ଟା ଭାବିଛୁ ହେଟା ପିଲାକେ ପଚରାସି। ଏ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁହିଟାକେ ରେଥି ରେଥି, ଆଖି ଦୁହିଟାକେ ରେଥି ରେଥି, ଇ ରସ ରସ କାନ୍ଦୁଛୁ, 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 କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, ହେ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁହିଟାକେ ରେଥି ରେଥି, ଆଖି ଦୁହିଟାକେ ରେଥି ରେଥି, ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ସତ୍ ଲାଗ୍ସି ଗୋ ମତେ। ହଁ, ମତେ ବି ଲାଗ୍ସି। ହେତି ଲାଗି କହୁଛେ, କାଁ ବୋଲୁଛେ ଜାନିଛୁ? କାଁ ବୋଲୁଛେ? ଆଗୋ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଏ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗୋ ଦୂତିକା ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି ରଙ୍ଗେ ରଙ୍ଗାବତାର ଯକ୍ଷୀ କି ଗୋପାଳୁଣୀ ତୁଲେ ମୁଇଁ। କରି ନାଇଁ ରାସ ଆଜ ଯାଏ ବାସ ଦୂତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହଇ କି ସଜନୀ? ହଇ କି କଳା କାହ୍ନୁ ବାପ ଧନୁ। ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେଁ। ଇଏ ମା, ତୁମର ମନର କଥା କହେବ? ହଁ, ହଁ। କାଁ ଭାବିଛ କି, କାଁ ଅସୁବିଧା ହେଇଛି ଗୋ ମା? ମୁଇଁ ଘୋର ବିପଦରେ ପଡ଼ି ଯାଇଛେ ଗୋ। ମାରି ଦେଲୁ। ତୁମେ ନି ରକ୍ଷା କଲେ ରକ୍ଷା କରବା ଲାଗି କେହି ନିନ। ମୁଇଁ ରକ୍ଷା କରି ପାରମି। ତମକୁ ପରେ ଦେବେ ହେ ତୋର ଆଗେ ଘାଜ। ଏ ମା, ତୋତେ ପରେ କଣ୍ଟା ସମେଇଛେ। ବାବୁରେ ଭୁଲା। କଣ୍ଟା ସମେଇ ହେଇଛୁ ବୋଲେ କଣ୍ଟାକେ କଣ୍ଟା ହେଇଥାବା। ସଜନୀ, ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେଁ। ଘୋର ବିପଦରେ ବୋଲେ କାଁ ବିପଦ ଗୋ ବାବୁ? ମୁଇଁ ଆଜି ମଝା ନଦୀ ଉପରେ ଭାସି ଯିବାର ଉପରକେ ଅଛେଁ ଗୋ। ମଝା ନଦୀ? ହଁ। ତୋତେ ଠିକ୍ ହେଇଛେ, ତୋତେ ପାଏ, ତୋତେ ପାଏ। ଆଇ, ଆଇ। ତୋତେ ପାଏ, ତୋତେ ପାଏ ବୋଲି ଯାଇଛେ। କାସେ ବଲମି? ତୋତେ ପାଏ ବୋଲେ, ତୋତେ ପାଏ ବୋଲେ। ଦୂତୀକେ ଅଧା କେଜି। ଆର୍ ମତେ କେଜେ ନି ହେଲେ ପିଲା ନି ହେଇପାରେ, ମତେ ଚଖନା ବଜନାରେ ମୋର୍ ତ ଦେଢ଼ ପାଏ ପଲେଇ ଯାଉଛେ। କାଲ ମୁଇଁ ହାତ ତ ଇଟା କାଣା ଭାଗ ମୋଟା କରୁଛି, କେଜି କେଜି ଉଠାବୁ ତୁଇ? ପାଏ ବୋଲେ ତୋତେ ଠିକ୍ ହେଇଛେ ବୋଲୁଛେ। ରଜାର ପିଲା ଘରେ ଗାଧତା, ଘରେ ଖାତା, ଘରେ ସୁଇତା, ଘରେ ହଗତା। ହେ ମା ପା ରାମଟିଙ୍ଗାଲ ମଝା ନଦୀକେ ଗାଧି ଯାଇଛି। ବୋଲେ ପାଏ ବୋଲେ ଠିକ୍ ହେଇଛେ। ପାଏ ବୋଲେ ଠିକ୍ ହେଇଛେ। ଓହୋ, ବୋଲେ ପାଏ। ହଁ, ହଁ, ତାକେ ପାଏ ବୋଲ। ହଁ, ପାଏ, ପାଏ। ମତେ ନି ରେ କାର ମୁଆଁ ହେ ପିଲାକେ। ଦୂତୀ ଗୋ, ଆଁ? ହେନ୍ତା କଥା ନୁହେଁ ସେ। କେନ୍ତା ସେ? କାହିଁ ଜାଣିଛ? କାଣା ଗୋ ବା? ଦୂତୀ ଗୋ। ୱେ, ୱେ। ଇ କଲା ରାତିରେ ଭେଟିଛେଁ କେତେ ସପନ ଗୋ। ଦୂତୀ ଗୋ, ମୋର୍ କଥାଟା ଶୁନ ରେ, ରାନୀ ରେ, ମୋର୍ କଥାଟେ ଶୁନ। ହଏ, ହଏ। ସଜନୀ। ୱେ, ୱେ। କାହିଁ ଜାଣିଛ? କାଣା ଗୋ ବା? ମତେ କହ, ମତେ କହ। କାହିଁ ଜାଣିଛ? କାଣା ଗୋ? କଲା ରାତିରେ ଭେଟିଛେଁ କେତେ ସପନ ଗୋ। କଲା ରାତିରେ ଭେଟିଛେଁ କେତେ ସପନ ଗୋ। ଦୂତୀ ଗୋ, ମୋର୍ କଥାଟା ଶୁନ ରେ, ରାନୀ ରେ, ମୋର୍ କଥାଟା ଶୁନ। ଶୁଇ ନାଇଁ ହଉଛେ କି ଚେତି ନାଇଁ ହଉଛେ ଗୋ, ଚେତି ନାଇଁ ହଉଛେ। ଶୁଇ ନାଇଁ ହଉଛେ ଗୋ, ଚେତି ନାଇଁ ହଉଛେ ଗୋ, ଚେତି ନାଇଁ ହଉଛେ। ଦୂତୀ ଗୋ, ହଜି ଗଲା ନ ରେ ମୋର୍ ବୁଦ୍ଧି ଜ୍ଞାନ। ଦୂତୀ ଗୋ, ହଜି ଗଲା ନ ଗୋ ମୋର୍ ବୁଦ୍ଧି ଜ୍ଞାନ। ଦୂତୀ ଗୋ, ମୋର୍ କଥାଟେ ଶୁନ। ଗଲା ରାତିରେ ଭେଟିଛେଁ କେତେ ସପନ ଗୋ। ଗଲା ରାତିରେ ଭେଟିଛେଁ କେତେ ସପନ ଗୋ। ରାନୀ ରେ, ମୋର୍ କଥାଟେ ଶୁନ। ସପନଟା? ଗୁଟା 12 ବଜେ ଗୋ। ମା, 12 ବଜେ? 12 ବଜେ ନୁହେଁ, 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 ନୁହେଁ। 12 ବଜେ ନୁହେଁ ଗୋ। କେତେ ବଜେ ସେ? ହେଟା ନିତ୍ ଆଉଥା। ମା ଗୋ। ଆର୍ ଏନ୍ତା ହିସାବେ ସପନ ମତେ ଧଇଲା ଯେ। ହଁ। ସଜନୀ। କହି ନି ପାରବା। ଏ ବା, ହେଥି ଲାଗି। ଏ ମା, ବେଟିକି ହାଫସି ଦେଲା କି? କେନ୍ତା ହେଇଛେ ଜାନଛ କାଁ? କେନ୍ତା ଗୋ? ଆଗୋ ସପନରେ ଶୁଇଲା ବେଲେ ଗୋ, ଆଇଲା ରାନୀ କୋଲେ କୋଲେ ରେ, ଆଇଲା ରାନୀ କୋଲେ କୋଲେ। ସପନରେ ଶୁଇଲା ବେଲେ ଆଇଲା ରାନୀ କୋଲେ କୋଲେ ଗୋ, ଆଇଲା ରାନୀ କୋଲେ କୋଲେ। ଦୂତୀ ଗୋ, ଆଗୋ ଆଉଁସି କରି ଗୋ, ତାର୍ କୁଲେ ମତେ ଧଇଲା। ଆଗୋ ଆଉଁସି କରି ଗୋ, କୁଲେ ଘା ଧଇଲା। ଏ ଧନ ଦୁହି ଗାଲେ ଦେଲା ଯୁଡ଼େ ଚୁମନ ଗୋ। ଏ ମୋର୍ ତ ଦୁହି ଗାଲେ ଦେଲା ଯୁଡ଼େ ଚୁମନ। ଦୂତୀ ଗୋ, ମୋର୍ କଥାଟେ ଶୁନ। ଗଲା ରାତିରେ ଭେଟିଛେଁ କେତେ ସପନ ଗୋ, ରାନୀରେ ମୋର୍ କଥାଟେ ଶୁନ। ହେ କି ସଜନୀ? ହେ କି ବାପା? ଆଗୋ ସେ ଧନ କେତେ ବୁଝାନି, ତାର୍ ଲାଗି ହୁରଗୁନି ମଲି ଗୋ, ତାର୍ ଲାଗି ହୁରଗୁନି ହେନି। ମା, କିଏ ନାଇଁ, କିଏ ନାଇଁ, ଇଟା କାର କଥା କହୁଛୁ ଗୋ ବା? ସଜନୀ, କିଏ ନାଇଁ କାର କଥା କହୁଛ ବୋଲଛ? ହଏ। ମୁଇଁ ଯାର କଥା କହୁଛେ ତୁମେ ଆପେ ଆପେ ଜାନବ ନି କି ନି ମା, ସଖା, ସଖା। ଦୂତୀ ଗୋ, ଆଗୋ ସେ ଧନ କେତେ ବୁଝାନି, ତାର୍ ଲାଗି ହେସି ହୁରଗୁନି ଗୋ, ତାର୍ ଲାଗି ହେସି ହୁରଗୁନି। ଧନକେ ମୋର୍ ଦେବୁ ଜାନି ଗୋ, ତାର୍ ଲାଗି ହେସି ହୁରଗୁନି ରେ, ତାର୍ ଲାଗି ହେସି ହୁରଗୁନି। ନାଇଁ ଗଲେ ଉଗ୍ରେ ବୋଲୁଛେ ଧନରେ, ନାଇଁ ଗଲେ ଉଗ୍ରେ ବୋଲୁଛେ ଧନ। ନାଇଁ ଗଲେ ଉଗ୍ରେ ବୋଲୁଛେ ଧନରେ, ନାଇଁ ଗଲେ ଉଗ୍ରେ ବୋଲୁଛେ ଧନ। ଦୂତୀ ଗୋ, ଆର୍ ବିଷ ମରା ଖାଇ କା ମରି ଯିମି ମୁଇଁ। ମୁଇଁ ତ ବିଷ ମରା ଖାଇ କା ମରି ଯିମି। ଏ ବୁଆ, ବିଷ ନାଇଁ ଖାଇବୁ କି ମରା ନାଇଁ ଖାଇବୁ? ଏ ବୁଆ, ବିଷ ନାଇଁ ଖା, ମରା ନାଇଁ ଖା, ସେ ଜହର ଖାଇଦେ। ହଏ, ତୋର ବୁଆ ଥୁତନା ଖାଇଦେବା, ଜହର ଖାଇଦେବା। ଏ ବା, ସତା ମରିଯିବୁ କାଁ ଗୋ? ସଜନୀ, ମାଝି ଲାଗି ଜୀବନ ଯାସି କି ଜମି ଲାଗି ଜୀବନ ଯାସି ବସଲୁ? ନି ମରବୁ, ତୋର ଲାଗି 11ଟା ପ୍ରାଣୀ ବଞ୍ଚୁଛୁ ଗୋ ବା। ଯେ ସଜନୀ, ଇ 56 କୋଟି ଜୀବଜନ୍ତୁ ମନ ଲାଗି ବଞ୍ଚୁଛନ୍। ହେଲେ ମୁଇଁ ଲୋ ଜଣେକ ଲାଗି ବଞ୍ଚି ନି ପାରନି ବୋଇଲେ, ଠିକ୍ ରେ ମୋର୍ ଯୋଉ ଜୀବନ ନି କିନି କାନା। ଏ ବା, ତାର୍ ନାଁଟା କିଏ ଯେ କହି ପାରବୁ କାଁ? କାନା କହେମି? ହଏ, ତାର୍ ନାଁଟା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଆର୍ ଛୋଟ ଟିକଲି ଟିକା ଗୋ ଦୁତିକା, ଦୁତିକା ମୋର ଦୁତିକା। ଏ ଦେ ଡିଟେଲ କହେଲେ ଆସବେ ବୁଢ଼ା ବୁଢ଼ୀ ଲୋକ୍ କିନି ବୋ, ତୁଇ ତୋର ଲାଗି ମୁଇଁ ଡାକି। ତାର ହିଷ୍ଟ୍ରିକା ବତାଲେ କହିଦେମି, କିଏ ହେଇଥିବା। ବୁଝି ନି ପାରନ୍। ଏଭର ପୁରୁଣିଆ ଯୁଗର କଥା ବୁଝି ପାରତେ, ଏଭର ମଡେଲିଂ ଯୁଗର କଥା ଦୁତି ବୁଝି ନି ପାରନ୍। ସଜନୀ, ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଆ ଛୋଟ ଟିକଲି ଟିକା ଗୋ ଦୁତିକା, ଦୁତିକା ମୋର ଦୁତିକା। ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେଟା ନି କାଁ ଗୋ? ର ଗୋ, ଢୁଲିଆ ପିଲା। କେନ୍ତା? ହେଟା ନି କାଁ, ବାଲ୍ ଧରିକି ଯେନ୍ ଅଛନ୍। ଓହୋ, ଯେନ୍ ଲାଲଟା ପିନ୍ଧିଛନ୍। ହଏ, ହଏ, ଲାଲଟା ଯେନ୍, ଗାଢ଼ା ଲାଲଟା ପିନ୍ଧିଛନ୍ ଯେନ୍। ଏ ଆଗୋ ମା, କାହାକେ ଠକଉଛେ ଦେଖୁଛୁ? ଏ କାହାକେ ଠକୁଛେ? ଓଏ, କାହାକେ ଠକୁଛେ? ସଜନୀ, ଏ ତାର ଗୁରିଆ ଗୁରିଆ ଫୁଲକା ଗାଲେ ଛୋଟ ଟିକଲି ଟିକା ଗୋ ଦୁତିକା, ଦୁତିକା ମୋର ଦୁତିକା। ତାର ଗୁରିଆ ଗୁରିଆ ଫୁଲକା ଗାଲେ ଛୋଟ ଟିକଲି ଟିକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। କହ ଗୋ, ହେଟା ଗୋ, ହେରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ସଜନୀ। ହଁ, ହଁ। କାହିଁ ଯେ ଜାନଛ? କାଣା ଗୋ? ଆଗୋ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରି ନେତି ଘାଁ ଗେଲ। ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରି ନେତି ଘାଁ ଗେଲ। ମୁଇଁ ହେ ବିପିନ କେନ୍ତା ହେତା, ହେତାକେ ବେଟଲେ ଚିହ୍ନା ଟୋକା ଗୋ ଦୁତିକା, ଦୁତିକା ମୋର ଦୁତିକା। ମୁଇଁ ହେ ବିପିନ କେନ୍ତା ହେତା, ହେତାକେ ବେଟଲେ ଚିହ୍ନା ଟୋକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା କହ, ହେ ରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହଏ କି ସଜନୀ? ହଏ କି କଳା କାହ୍ନୁ? ସେଇ ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲି ମାଇ, ସେ ମୋର ସୁନ୍ଦରୀ ମାଇକେ ଘାଏ ଆନି ଦେବ ବୋଲି ମୁଇଁ ତମକୁ ଡାକିଛେ। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ତମକୁ ତ ଛାଟେ କହେଲେ ମୋର କଥା ନାଇଁ ମାନ। ହଁ। ସେଥି ଲାଗି ତମକୁ ଆଡ଼ ବକଡ଼ିଆ କହେଲେ ୟା ମୋର କଥା ମାନସ। ଆଗୋ ବାବୁ। ଓ ବାବୁ। ମୁଇଁ ନାଇଁ ଯାଇ ପାରେ ବେ। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ ଛାଡ଼ି ଦେଲ? କେଭନୁ ବେଲେ 6 ମାସ ହେଇଗଲାନ। ଏ ବୁଆ ପିଲା, ଦୁତିକେ 6 ମାସ ହେଇଗଲାନ, ଆମେ ନାଇଁ ସୁର୍ ପାଇବା। ଆରେ ଦୁତିର କାମ କରବାର ଛାଡ଼ବାର 6 ମାସ ହେଇଗଲାନ ବୋଲଛ। ହଁ। ତ ଆମେ ଜାନି ପାରମା କି ତମେ 6 ମାସ ହେଲା କି ବର୍ଷେ ହେଲା ତମେ କାମ କରବାର ଛାଡ଼ିଛ ବୋଲିକରି? ଆର୍ ଯଦି ବି, ହଁ। ହେଲା ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ବୋଇଲେ? ଚଲବା କାଁ? ନାଇଁ, କାଁ ହେଲା ନାଇଁ ଚଲେ? ନାଇଁ ଚଲେ, କାଁ ବୋଲବେ କହ ତ ଲୁକେ ବାକେ? ଆଗୋ, ତମେ କହେବ ଯେ ତମର ଭଞ୍ଜାକେ ଜର ହଉଛେ, ହଁ। ଆର୍ ଟିକେ ଦେଖିକିରି ଆସବ ବୋଲବ। ଆର୍ କାଁ ଜର ବୋଇଲେ? ସୁରେଶ ଜର ବୋଲବ, ସୁରେଶ ଜର। ତୋର ବୁଆ ଥୁତନା ଜର। କାଲ ମୁହାଁ ସୁରେଶ ଜର ବୋଲି ଜରଟେ ଥିସି। କାଁ ଜର ହେଟା ବୋଲ? ଢେକିଆ ମାରୁଛେ ବୋଲବ। ଇଏ। ହୁଚକେ ମାରୁଛେ, ହୁଚକେ ମାରୁଛେ ବୋଲ। ଓ, ହେନ୍ତା ବୋଲମି? ହଁ। ହଗୋ ବାବୁ, କେନ୍ତା ନାଇଁ ବୁଝ ତମେ? ବୋଇଲେ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କୃଷ୍ଣଚନ୍ଦ୍ର ଭଗବାନ ବୋଇଲେ? ତମେ ଅଲଗା କିଏ ବୋଲି ଭାବୁଛ କି? ହଏ, ଯଦି କୃଷ୍ଣଚନ୍ଦ୍ର ଭଗବାନ, ହଁ। ଭଲ୍ ଭଲ୍ କଥା, ଅଇନ ଅଇନ କଥା ମାନେ କହେତ ଯେ, ହେ ଟାର୍ଗେଟର ଛୁଆ କୃଷ୍ଣଟି ଆଇଥିଲା ରେ, ଭଲ୍ ଭଲ୍ କଥା କହୁଥିଲା, ଅଇନ ଅଇନ କଥା କହୁଥିଲା ବୋଲତେ ଆମର ଗାଁ ମାଥି କଥା ପକାତେ। ନାଇଁ କହୁଛ କି ମୋର୍ ମାଇ ଲାଗି ମରିଯିମି, ହଜି ଯିବି, ବିଷ ଖାଇବି, ମହରା ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ, ଇ ଆମର ନରମୁଷ ମାନେ ଟାର୍ଗେଟର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ସେଟା ନ ଶିକ୍ଷା ଲାଭ କରବେ। ଦେଖଲୁ? ହଏ ଗୋ, ତମକୁ ମୁଇଁ କଥା କହୁଛେ କାଥି ଲାଗି ଜାନଛ? କାଥି ଲାଗି? ତମକୁ ମୁଇଁ ଡାକିଛେ କାଥି ଲାଗି? କାଥି ଲାଗି? ରାଧାପୁରକେ ଯିବା ଲାଗି। ହଁ। ଏତେ ଗୁଚାର ଉଚାର କାଁ ହେଲା ଯେ ତମେ ହଉଛ? ପଏଲା ଗୁଚାର ଉଚାର ନାଇଁ କରେ। ବୋଇଲେ? ପଏଲା ହେନ୍ତା ଯଦି କୃଷ୍ଣଚନ୍ଦ୍ର ଭଗବାନ, ତମକୁ କଥାଟେ ପଚରାମି ବୋଲଛେ। ମତେ କଥାଟେ ପଚରାବ? ହଏ। ଇ କଥା ପଚରି ସାରିଲେ ତମେ ଯିବ? କହିଦେଲା ଯିମି। ସତେ ଯିବ? ଠିକ ଅଛେ, ପଚର। ମାମୁଁ, ପଚରାସି ତ। ପଚରା। ଆଗ ବଂଶୀଧରା ଚିତ୍ତ ଚୋରା, ହେ ନଟ ଖୁଟିଆ ମୋହନ। ଏ ତୋର ମାତା ଦୁଇ ପିତା ଦୁଇ, ଜାଣିଛ ସକଳ ଜନ। ବିଶ୍ୱ ବ୍ରହ୍ମାଣ୍ଡ ଜାଣିଛ ଯେ କୃଷ୍ଣଙ୍କର ମା ଦୁଇଟା ଆର୍ ବାପା ଦୁଇଟା ବୋଲିକରି। ହେଟା ଗୁଟେ ନୂଆ କଥାଟେ କେ? ନୂଆ କଥାଟେ ପଚରୁଛେ, ତାର ଭିତରେ ଅଲଗା ରହସ୍ୟଟେ ଅଛେ। ଅଛେ ତେ? ଆଚ୍ଛା, ହଉ, ପଚର। ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ତୁଇ ଦେଖୁଛୁ କି ନି ବୁଢ଼ା ବୁଢ଼ୀ ଲୋକ ବୋଲିକରି? ତୋର ବୁଢ଼ା ଥୁତନା କାଲ ମୁହାଁ ଥୋ, ତୋ ଜୀବନ ଗଲା ବେଲକେ ଦେଖୁଛୁ। ବୁଢ଼ା ବୁଢ଼ୀ ଲୋକ ଦୁତିର ଜୀବନ ଆଉଛେ ଯାଉଛେ। ସେଦିନ ହେନ୍ତା ମରି ଯାଇଥିଲି। ପାରବା କି ନାଇଁ ବୋଲେ ଦେଖସି ଦେଖା ଚାକି ବଏନି। ଇତାକେ ମୋର୍ ପାଖକେ ନାଇଁ ଛାଡ଼ବୁ। କେତେବେଲେ ଜୀବନ ନବାଇ। ତମକୁ କେ 80 ବର୍ଷ ହେବା ହେ ମାହିଜି ବୋଲବେ? ନାଇଁ ବୋଲନ କା? 80 ବର୍ଷ ନେ ବୋଲବେ। ହେଲେ ଦୁତିକେ 80ଟା 85 ଚାଲବା ପରେ। ଚାଲବା ଇଟା। ହେଲେ ଦୁତିର ଫ୍ୟାସନ ଦେଖ, 16 ବର୍ଷ ନେ ରାନ୍ଧିଛନ୍ କି ନି କହ ତ? ନା ଗୋ। ଇଟା କାନା ଲାଗି ଫି ଦିନ ବିୟୁଟି ପାର୍ଲରକେ ନେସନ୍ କାନା ପରେ। କାଇଁ ଗୋ, କାଇଁ ଠଟାବେ? ମୁଇଁ ଜାନିଛେଁ ଇଆଡ଼ର ଅଧା ଲୁକ। ଆଜି ନି ନେଇ ଗୋ ତୁମକୁ ସେଲୁନ ଦୁକାନକେ। ହଏ, ହଏ। ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛୁ ତ? ହେ ମୋର୍ ଭଞ୍ଜା ଲାଗି, କାହ୍ନା ଭଞ୍ଜା ଲାଗି ଇଟା ସବୁ ଏନ୍ତା ହଉଛେ। ଆଗ ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ଏ ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ କହିଦିଅ ଶୁଣିବେ ହେ ସନ୍ଥ ଜନ। ଆରି କଥାଟା କହିଦିଅ ଶୁଣିବେ ହେ ସନ୍ଥ ଜନ। ଏବଂ ସୀତାରାଧିତ ଚରଣ ଠାକୁରିଆ ମୋହନ। ମାମୁଁ ଗୋ, ଆର୍ କାଣା ପିଲାକେ ପଚରାମି ଜାନିଛ ତ? ଇ ବୃଷଭାନୁ ରାଧାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ମୋର୍ ସୁନା ଗୋ ନନ୍ଦ ରାଜା ତୁମର ପିତା। କେଉଁ କାରଣର ପାଇଁ ଗୋ ବାବୁ ଗୋପେ ଥିଲେ ଦୁଇ ରାଜା, ମୋର୍ ସୁନା ଗୋ ଗୋପେ ଥିଲେ ବେନି ରାଜା। କେଉଁ କାରଣର ପାଇଁ ଗୋ ବାବୁ ଗୋପେ ଥିଲେ ଦୁଇ ରାଜା, ମୋର୍ ସୁନା ଗୋ ଗୋପେ ଥିଲେ ବେନି ରାଜା। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆର୍ ଇ କଥାଟା କହିଦିଅ, ଉଗ୍ରେ କରେ ନିବେଦନ। ଇ କଥାଟା କହିଦିଅ, ଉଗ୍ରେ କରେ ନିବେଦନ। ବଂଶୀଧରା ଚିତ୍ତ ଚୋରା ନଟ କୁଟିଆ ମୋହନ। ମାମୁଁ, ଗାଁ ମାରେ ସମସ୍ତେ ଜାନିଛନ୍, ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ, ଗୁଟେ ରାଜ୍ୟରେ ଗୁଟେ ରଜା। ହେଲେ କେନ୍ କାରଣ ଲାଗି ଗୋପପୁରେ ଦୁଇଟା ରଜା ବାସ କଲେ? ଏଥିର କାରଣଟା କାଣା? ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଲେ କହିପାରବ। ହେଲା? ଯେ ରହ ତ। ଆଏଁ? ବାବୁ, ଦୂତୀ ଘରେ କହୁଛନ୍ ଯେ ଗୋପପୁରେ ଦୁଇଟା ରଜା କାଁ କରିଥିଲେ? ଆଚ୍ଛା, ଆଚ୍ଛା। ଏଁ? ହଁ, ହଁ। ଇଟା ତ କଥା। ଇ କଥାଟା ପଦେ ଯେ ତ। ସଜନୀ, ଆଏଁ? ଗୋପପୁରେ ଦୁଇଟା ରଜା କାଁ କରିଥିଲେ? କାଁ କରିଥିଲେ? ତ ଗୁଟେ ରାଜ୍ୟରେ ଗୁଟେ ରଜା। ରଜା। ଏଁ? ହେଁ। ତ ଦୁଇଟା ରଜା ଗୋପପୁରେ କାଁ ହେଇଥିଲେ? କେନ୍ କାରଣ? ଇ କଥା ବି ତମେ ନାଇଁ ଜାନବାର? ନାଇଁ ଜାନବାର। ସେମାନେ ଭାଇ ଦେଇ ହେଇଥିବେ ବି। ମା ଗୋ, ଭାଇ ଦେଇ ହେଲେ କାଁ ଅଲଗା ଅଲଗା ରାଜ୍ୟ କାଁ ଭାଗ ନାଇଁ କରିପାରନ୍ ଯେ ଗୁଟେ ରାଜ୍ୟରେ? ଅଲଗା ରାଜ୍ୟ କେନେ ଭାଗ କରସନ୍ ଭାଇ ଦେଇ? ଆର୍ କେନ୍ତେ ସେ ରହେବେ? ଗୁଟେ ରାଜ୍ୟରେ ନାଇଁ ନ? ଏ ଗୋ, ଭାଇ ଭାଇ ହେଲେ ବି ସେଟା ତୋର ବୁଆ ଗୁଟେ ଆର୍ ସେ ରାଧାର ବୁଆ ଗୁଟେ ଯେ ଇଟା କଥା ପଡ଼ିଛେ ଗୋ ବୁଆ। କେନ୍ଟା? ଆଁ? ମୋର୍ ଗୌର ଦଦା ଆସଲେ ଯାକା ହେବା। ଏଟା ସମତି, ସମତି। ହଏ, ହଏ। ମୋର୍ ଗୌର ଦଦାକେ ମୁଇଁ ଡାକୁଛେଁ, ଆସଲେ ଯା ହେବା। ଯେ ସଜନୀ। କାହିଁ ନାଇଁ ଆଇବେ? କାହିଁ ଯେ ଆନଛ? କାଣା ଗୋ ବା? କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲି? ଆହା, କୁଜନ ଲୋକକୁ ସୁଜନ ମିଲଇ ରେ, ଆରେ ମୂର୍ଖକୁ ନ ରୁଚେ ବେଦ। ହଏ, ହଏ। ଆରେ କୁଜନ ଲୋକକୁ ସୁଜନ ମିଲଇ ରେ, ଆରେ ମୂର୍ଖକୁ ନ ରୁଚେ ବେଦ। ଆରେ ଏନ୍ତା ଲମ୍ପଟି ନାରୀକୁ ରେ କେଭେ ପତି ନ ରୁଚଇ। ଲମ୍ପଟି ନାରୀକୁ ରେ କେଭେ ପତି ନ ରୁଚଇ। ରମ୍ଭା କି ଜାନେ ସୁଆଦ ଗୋ ଦୂତିକା, ଆର୍ ମୁଖେ ଲଜା ନାହିଁ ତୋର। ବାବୁରେ, ଓ! କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ତାର ଲାଙ୍ଗୁଏଜ ବ୍ୟବହାର ଠିକ ନାଇଁ ନ, ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। ହଁ, ହଁ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୁରୁଖକୁ ଟିକେ ପୁରାଣ ଯଦି ଧରେଇଦେବ ମତେ ଦୁଇ ପଦ ବୁଝା ବେଲେ, ସେ କେନାଟା ବୁଝାବା? ଏ ବୁଆ, ହିରୋ ହିରୋଇନକେ ଦେଖବା। ବେଶ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ। ଆରେ ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ତାକେ ପତିବ୍ରତା ନାଇଁ ଜୁଟନ୍। ରମ୍ଭା ମାନେ ହେ କୋଦଲ ଗଛ। କୋଦଲ ଗଛ ବୁଝେ ମୁଇଁ କୁଇଲି ହେତିଆ ଡାଡା ଡାଡା ଗାତି ବୋଲଛେ। ଆରେ କାହିଁ କାଚ, କାହିଁ ମଣି, କାହିଁ ଘୋଡ଼ା ମଦ, କାହିଁ ପଇଡ଼ ପାନି। ବାବୁ, ଦୂତୀ, ତମେ ଯେନ୍ କଥା କହୁଛ, ହଁ। ହେଟା ଅସମ୍ଭବ କଥା। କେନ୍ତା? ଗୋପପୁରେ ଗୁଟେ ଦୁଇଟା ରଜା ରହେବେ? ହଏ। ଗୁଟେ ପଞ୍ଚାୟତରେ ଦୁଇଟା ସରପଞ୍ଚ କେନେ ରହେସନ୍? ହେ କଥା ତ। ଗୁଟେ ନାୟକ ସରପଞ୍ଚ ରହେସନ୍, ଆର୍ ଗୁଟେ ସରପଞ୍ଚ ରହେସନ୍। ଦୁଇଟା ରହେସନ୍। ହେଟା ପଞ୍ଚାୟତର କଥା ଗଲା, ଇଟା ଗୁଟେ ରାଜ୍ୟର କଥା ପଡ଼ିଛେ। ଯେ କେ ରାଜ୍ୟରେ ଗୋପପୁରେ ଦୁଇଟା ରଜା କେନ୍ତା କରି ରହେଲେ? ହେ କଥା ତ ମୁଇଁ ପଚରୁଛେ ତମକୁ, କେନ୍ତା କରି ରହେଲେ ବୋଲୁଛେ? ନି ରହି। କେନ୍ତା ସେ ହେଲା? କେନ୍ଟା? କେନ୍ତା କରି ହେଇଛେ? ସେମାନେ ଅଲଗା, ସେମାନେ ଅଲଗା। ବୋଇଲେ ସେ ଅଲଗା ଅଲଗା କେନ୍ତା କରି ହେଲେ, ମତେ ସେ କଥାଟା ବୁଝେଇ ଦିଅ। ମାର୍ ଧର୍ ହେଇଥିବେ। ଦେଖୁଛୁ? ଅଲଗା ଅଲଗା ବୋଲସି ମା। ମାର୍ ଧର୍ ହେଇଥିବେ। ହେତି ଲାଗି ମାମୁ। ଦୁଇଟା ଥିବେ, ଅଲଗା ଅଲଗା ନି ହୁଅନ୍ତା। ହେତି ଲାଗି କଥାରେ କହେସନ୍। କାଁ ବୋଲି ଜାନିଛୁ? ହଁ। ମାମୁ ଗୋ, ଆଗୋ ଶୁଆ ପଞ୍ଜରୀରେ କଲା କଣ୍ଟା। ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ? ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତଳ ଗୋ ନାଗର, ସେପରି ଭାବନା ତଳ ଗୋ ନାଗର ମୋର ପୁରୁଣା ତୁହନୁ ବୀର। ଇ ମାକଡ଼ ମିତାନ କଥା ନାଇଁ କହ ଗୋ, ମୁନୁଷ ଭାଲିରେ ଅଛ, ମୁନୁଷ ଭଲିଆ କଥାବାର୍ତ୍ତା କହ ଯେ ଖାଇବ ପିଇବ ଦୁଇ ମାନ ଦୁଇ ପଇଟା ଅଟବା, ତମକୁ ବିଶ୍ୱାସ କରବେ ଲୁ। ଏ ପିଲା, କଥା ଥି ଅଛେ। କାଁ ବୋଲେ? ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ରବିର କିରଣ କାହିଁ ବରପତ୍ରେ ଲୁଚେ। ଆଚ୍ଛା। ଆହେ ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଲି। ଇ ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଳ ଅର୍ଥ ଯେ ଖେଳିବା, ହଁ, ହଁ। ସିନ୍ଧୁ ମାନେ ହେଲା ଯେ ସମୁଦ୍ର। ସମୁଦ୍ର। ସମୁଦ୍ରର ପାଏନ୍‌କେ ଯେ କି ମୋର ପୁଟକି ପାଏନ୍ ଛେଦଉଛେ ଦେଖ ତ। ଟୁଲୁ ମୋଟର ବସଉଛନ୍ ସମୁଦ୍ରର ପାନି। ଏ ମା, ଫାଟି ଯିବା କେତେ। ହେ ଟୁଲୁ ମୋଟର ପୁଡ଼ି ଯିବା ଗୋ, 10 HP ବସା। ହେ 10 HP ବି କାମ ନି ଦି। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ରବି ମାନେ ହେଲେ ସୂର୍ଯ୍ୟ। ସୂର୍ଯ୍ୟ। ସୂର୍ଯ୍ୟ ଉଦଲା ବେଲକେ ଦୁତି ବରପତ୍ରଟା ଛିଡ଼ଉଛନ୍, ରେ ସୂର୍ଯ୍ୟ ରହିଯା। ଟୁଡ଼ା ପାଏନ୍ ଚାପି ଆଉଛେ ଆର୍ କୁମନା ବସଉଛନ୍। ତୋର କୁମନା ଚିରି ହେଇଯିବା, ନାଇଁ ଜାନବା? ଏ ମା, ଚିରି। ଚିରିଛୁ? ମରେ ଖସୁଆ ପାଣେ ଉଲ୍ଟିଆ ଗା କେରୁଆଲ ଖୁଆ। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ହଁ, ହଁ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି, ହଁ। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବେଶ। କାହିଁ ପର୍ବତ ଆର୍ କାହିଁ ଚାଟି? ଏ ମା। ଏଁ? ହଁ। ହେ ଚାଟି ବୋଲଛେ, ଦେଖ ତ, ମୁଇଁ ପର୍ବତକେ ଟେକିକିରି ଫିକି ଦେମି ବୋଲଛେ। ମା ଗୋ। ଏଁ? ଆରେ ତୁଇ କଲେ ଡାଲା ଡାଲା, ମୁଇଁ ଯିମି ପତରରେ। ଇ ବାଘ ଛୁଆ କେନି ଢାପୁଆଲେ କରବୁ ନି ଜାନବା। ଏ ମା, ମୋର ଖସୁଆ ପାଣେ ବାଘର ପିଲା କି ବାଘ ଗତି। କେନ୍ଟା? ଖସୁଆ ପାଣେ ନି ବୋଲବ ମା, ମୋର ଖସୁଏନ୍। କାଁ ସେ ବଲମି? ମୂର୍ଛା ହେଇଯିବୁ। ହାଁ? ହେତି ଲାଗି 3 ଘଣ୍ଟା ହୋସ ନି ପାଉ। ହେତି ଲାଗି କଥା କହେସନ୍। ଆରେ ତୁଇ କଲେ ଡାଲା ଡାଲା, ମୁଇଁ ଯିମି ପତରରେ, ବାଘ ଛୁଆ କେନି ଢାପୁଆଲେ। ଆରେ ତୁଇ କଲେ ଡାଲା ଡାଲା, ମୁଇଁ ଯିମି ପତରରେ, ବାଘ ଛୁଆ କେନି ଢାପୁଆଲେ। ବାବୁରେ। ଆରେ ଉଡ଼ି ଗଲା ଚଢ଼େଇ ପେଟ ଦୁଖା ଜାନେ, ଉଡ଼ି ଗଲା ଚଢ଼େଇ ପେଟ ଦୁଖା ଜାନେ ଗୋ, ଉଡ଼ି ଗଲା ଚଢ଼େଇ ପେଟ ଦୁଖା ଜାନେ। ଯଦି ଉଡ଼ି ଗଲା ଚଢ଼େଇ ପେଟ ଦୁଖା ଜାନୁଛ, ଆମର ଦେବେନକେ କେନ୍ତା ଲାଗୁଛେ କହ ତ? ହେତାକେ ଝାଡ଼ା ଝାଡ଼ା ଲାଗୁଛେ। କାକେ? ଦେବେନ ଢୁଲିଆକେ। ଏ ବୁଆ, ତମର ଘରେ ଲେଟ୍ରିନ୍ ନାଇଁ ନ କାଁ? ନାଇଁ ଗୋ, କାହିଁ ପାଇଲୁ? ଇ ତ, ଇ ତାର ଆଧାର। ଇ ଘରେ ପରେ ଜରିରେ ପାର୍ସଲ କରସନ୍। ବାବୁରେ, ଆରେ ଉଡ଼ି ଗଲା ଚଢ଼େଇ ପେଟ ଦୁଖା ଜାନେ, ଉଡ଼ି ଗଲା ଚଢ଼େଇ ପେଟ ଦୁଖା ଜାନେ, ଉଡ଼ି ଗଲା ଚଢ଼େଇ ପେଟ ଦୁଖା ଜାନେ। ଆରେ ନାଇଁ ସତେ ଭାବିଲେ ବାଘ ଛୁଆ କେନି ଢାପୁଆଲେ। ତୁଇ କଲେ ଡାଲେ ଡାଲେ, ମୁଇଁ ଯିମି ପତରରେ, ଇ ବାଘ ଛୁଆ କେନି ଢାପୁଆଲେ। ଦୁଇ ନଡ଼ିଆ ଟୁକୁ ଟାକୁ। ଦୁଇ ନଡ଼ିଆ ଠୁକୁ ଠାକୁର, ଗୁଟେ ନଡ଼ିଆ କୁହା। ଏ ମା ଗୋ, ତା ମରୁ, ତା ମରୁ, ତା। ଯେନ୍ତା ବାବୁ ପଇସା ଦେଲା, ହେନ୍ତା ନୁ ନି ଠିଆ। ଆଏ, ଆଏ, ଆଏ। ଏ ହେ, ପିପଲ ଗଛେ ବସଲା ମଇନା। ଏ ମା ଗୋ, ଏ ମା ଗୋ, ଏ ମା ଗୋ, ଗଲା ରେ। ପିପଲ ଗଛେ ବସଲା ମଇନା, ପିପଲ ଖାଲା ଜୁଡ଼େ। କେତେ ଦିନ ଉଆସ କରିଛନ୍? ଆଏ। ଗୋ ଦୂତୀ। ହଏ ଗୋ ଦୂତୀ। ହଏ ଗୋ। ଆ ଗୋ ଦୂତୀ। ହଏ ଗୋ। ହଏ ଗୋ। କୁହାତା ବୋଲତୁ କି ରେ? ଏ ମା, ମାରି ଦେଲ ଗୋ ମତେ, ମାନ୍ୟକେ ଦେଖ। ଏ ହେ, ହଏ ଗୋ ରସ। ଆଏ, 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 ଆଏ। ହଏ ଗୋ ରସ। ଆଏ ଗୋ। ଆ ଗୋ ରସ। ଆଏ ଗୋ, କହ। ତାହେଲେ ଗଲେ। ଆଏ, ଆଏ, ଆଏ। ତୁ ଫୁଲାସ। ଫୁଲାମୁ ନାଇଁ, ଫୁଲାମୁ ନାଇଁ। ଚାଲେ ଗଲେ ମୁଁ ଫୁଲାସ। କାଣା ଖାଇଛ, କାଣା ଖାଇଛ? ବନିଆ ମାଛର କାତି। ଏ ମା। ବାବାଜୀ ନା ଦେଇ ଦେଇଥିବ, ହଏ ଗୋ ଦୂତୀ। ହଏ ଗୋ। ଆ ଗୋ ଦୂତୀ। ଆଏ। ହଏ ଗୋ ଦୂତୀ। ହଏ ଗୋ। ହଏ ଗୋ। ହେତଉଥିବେ ରାତି। ମା ଗୋ। ଓ ନାନୀ। କି ସଜନୀ? ହଏ କି କାକା? ବାପା ବୋଲ ଗୋ। ବାପା, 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 ବାପା। ବାପ ଧନ ବସ। ହଁ, ବାପ ଧନ। ହେଲା। ଯେ ଯେନ୍ ପ୍ରଶ୍ନ ପଚରିଥିଲ, ହଁ। ହେଲା ବେଲେ ଯ। ଗୁଟା ଉତ୍ତର ମାଇଲ ଗୋ। ହଁ? ନାଇଁ ହେଲା। ହେତି ଲାଗି ହଏ ଗୋ ବୁଆ। ହେଟା ତ ମୁଇଁ ସୁତ୍ରେ ସୁତ୍ରେ ପଚାରେ, ଯଦି ପ୍ରକୃତରେ ତୁମେ ବସୁଦେବର ପୁଅ କି ନନ୍ଦ ରାଜାର ପୁଅ, ଯେ ଯଦି ହେଇଥିବ ତାଙ୍କର ପୁଅମାନେ, କେନ୍ କାରଣ ଲାଗି ଗୋପେ ଦୁଇଟା ରଜା ଥିଲେ? ଇଥିର କାରଣଟା କାଣା ଥିଲା? ମାର୍ସାତ ବଇଥିଲେ, ହେଥିରୁ ମାର୍ସାତକେ ଆନିକିରି ମିତ୍ ଦୁରିଆ ନି ହେ ବଏଲେ ଆନିକିରି ରଖିଥିଲେ। ବାସ୍। ହଏ ଗୋ ବୁଆ, ମାର୍ସାତ ବଇଥିଲେ ଯେ କିଏ ନାଇଁ ବଲା, ବେଲେ ଛନେ ଲାଗି ମିତା ମାର୍ସାତ ଲୁକି ସବୁ। ସଜନୀ, ଆଏଁ? ତାହେଲେ ଆମର ପାଖେ ସମୟ ବି ନାଇଁ ନ ଆଜି। ହଏ। ତାହେଲେ କହିଦଉଛେ ଶୁନ। କହ, କହ। ନାଇଁ କି ନି? ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, କର୍ଣ୍ଣ ପଥ ପାନ କର ଏ କଥା। ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, ଆଗ କର୍ଣ୍ଣ ପଥ ପାନ କର ଏ କଥା। ବୃଷଭାନୁ ଅବନ୍ତୀ ନଗରର ରାଜା, ଆଗ କଂସ ଭଜ ରାଜ୍ୟ କରିଣ ତେଜା ଯେ ଗୋପରେ ହେଲେ ପ୍ରବେଶ। ହଏ, ହଏ। ଦୂତୀ ଗୋ, ଆଗ ନନ୍ଦ ପାଶେ ଯାଇ ଗୋ ଆବେଦନ କରି, ଆଗ ନନ୍ଦ ପାଶେ ଯାଇ ଗୋ ଆବେଦନ କରି, ଦୂତିକାରେ ସଖୀ କହିଲେ ସବୁ ସନ୍ଦେଶ। ସଜନୀ ଗୋ ମୋର ଗେହ୍ଲେ ଫୁଲ ଖୁଚି ଗୋ, ଆର୍ କହିଲେ ସବୁ ସନ୍ଦେଶ। ସଜନୀ। ୱେ, ୱେ। ବୃଷଭାନୁ କେନ୍ ରାଜ୍ୟର ଜାଣିଛ? କେନ୍ ରାଜ୍ୟର? ତାଙ୍କ ରାଜ୍ୟ ହଉଛି ଅବନ୍ତୀ ନଗର। ଓହୋ। ବୁଝିପାରିଲ? ବୁଝିଲି, ବୁଝିଲି। ହେଲେ କଂସର ଭୟରେ, କଂସର ଡରେ ସେ ରାଜ୍ୟରେ ରହି ନି ପାରିଲେ। ମା ଗୋ। ହଁ। ଆରେ ଯେନ୍ ରାଜ୍ୟକେ ଯାଇଥିଲେ ମଧ୍ୟ ସେମାନେ ରହି ନି ପାରିଥିତେ। ଇ ରଜା ଗୁଟେ ବି କଂସକେ ଡରୁଛେ। ଆରେ କଂସକେ ସଜନୀ, ସ୍ୱର୍ଗ ମର୍ତ୍ତ ପାତାଳ ଲୋକ ଡରୁଥିଲେ, ହେଲେ ଇ ରଜାଙ୍କୁ କିଏ ପଚରଉଛି? ସତ୍ କଥା। ହେ ଦେବଗଣ ଡରନ୍ ମାର୍କେ କୃଷ୍ଣକେ। ହଁ। ଯ ପ୍ରଭୁ ତୁମେ ଜନ୍ମ ହ ବିଷ୍ଣୁକେ ବଏଲେ, ହଁ। ଆର୍ କଂସକେ ମାରବ ବଏଲେ। ଓହୋ। ହେ ଦେବଗଣ ମଙ୍କର କଷ୍ଟ ଦେଖିକରି ମୁଇଁ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେଇଛେ। ଓହୋ। ସେଟା ବି ସୁବାହୁ ଦ୍ୱାପରେ ଜନ୍ମ ହେଇଛେ। ସତ୍ କଥା, ସତ୍। ତ ସଜନୀ, ଯେତେବେଳେ କଂସ ଭୟରେ, ହଁ। ବୃଷଭାନୁ କାଣା କଲେ? କାଣା କଲେ? ଗୋପପୁରକେ ପଲେଇ ଆଇଲେ। ହଏ, ହଏ। ଚିନ୍ତା କଲେ, ହଁ। ଯେ ଯେନ୍ ରାଜ୍ୟକେ ମଧ୍ୟ ମୁଇଁ ଯିମି, କଂସ ମତେ ରଖି ନି ଦିଏ। ସତ୍ କଥା। ସବୁ ରାଜ୍ୟକେ କଂସ ଯାଇ ପାରବା। ହଁ। ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ଯାଇ ପାରବା କଂସ। ହେଲେ ଗୁଟେ ନେକେ ଯାଇ ନି ପାରେ। କେନକେ? ସେଟା ହେଲା ଗୋପପୁର। ଇ ଗୋପପୁରକେ କାଁ ଡରୁଥିଲା? ସଜନୀ, ହେଇ ଗୋପପୁରେ କଥା ତେ ଅଛେ ବଏଲେ ତ ଗୋପପୁରକେ ଯାଇ ନି ପାରେ। କାଁ କଥା? ସେଥିରୁ ବୃଷଭାନୁ ଚିନ୍ତା କଲେ, ହଁ। ମୁଇଁ ଅଲଗା କେନକେ ଗଲେ ମତେ ସିଓର ମାରବା। ଗୋପପୁରକେ ଯାଏସି ବଏଲେ। ଆଗା ବାବୁ, ହଁ। କଥାଟେ ଅଛେ ବଏଲେ ନାଇଁ ହୋଇ। ହେନ୍ତା ତ ସମସ୍ତେ ଜାନିଛନ୍। ଗୋପପୁରକେ କାଁ ଥିଲା କି କଂସ ଡରୁଥିଲା? କଥା ଅଛେ ବଏଲେ ନାଇଁ, କାରଣଟା କାଣା ଥିଲା ସେନେ? ପ୍ରକୃତର ରହସ୍ୟ କାଣା ଅଛେ? ବେଡ଼ି ଲାଜୁଛେ। ଦଦା ନାଇଁ ବୋଲୁ। ହେ, ଦଦା ବୋଲମି, ଦେଖୁଛ ଗୋ। ଯେ ସଜନୀ, ଆଏଁ? ତ ଗୋପପୁରକେ, ହଁ, କାଁ ହେଲା ଇ କଂସ ନାଇଁ ଆସେ? ନାଇଁ ଆସେ। ସଜନୀ। ଉଏ, ଉଏ। ଆଗୋ ବୃଷଭାନୁ ଆବ ଶୁଣିନ, ଶୁଣି ନନ୍ଦ ରାଜନ ଗୋ ଆଶ୍ରୟ ଦେଲେଟି ଜାଣ। ହଏ, ହଏ। ତାଙ୍କର ନିବେଦନ ଦେଖି, ହଁ, ତାଙ୍କର ଗୁହାରି ଦେଖି, ହଁ, ସେ ନନ୍ଦ ରଜା, ହେ ବୃଷଭାନୁ, ଯେହେତୁ ମତେ ଶରଣ ପଶିକିରି ଆସିଛ, ମୋର ଜାଗାକେ ମତେ ଆଶ୍ରୟ ଟିକେ ମାଗବାର ଲାଗି, ସତ୍ କଥା। ସିଓର ତୁମକୁ ଗୁଟେ ସ୍ଥାନ ଦେମି ବୋଇଲେ। ହଏ, ହଏ। ସଜନୀ, ହଁ, ଯେତେକେ ସ୍ଥାନ ଦେଇଛନ୍, ହଁ। ଆଗୋ ଗୋମତ ଋଷିଙ୍କ ଅଭିଶାପରେ, ଆଗୋ କଂସ ନ ପଶଇ ଗୋପ ନଗରରେ ଯେ, ଆଗୋ ତେଣୁ ଗୋପେ ବେନି ରାଜା। ହଏ, ହଏ। ଗୋମତ ଋଷିଙ୍କର ଅଭିଶାପରେ ହଁ, ହଁ। କଂସ ଗୋପପୁରକେ ନି ଆସେ। ଆସଲେ କାଁ ହେବା? ହୃଦନା ଫାଟିକିରି ମରବା। ଏ ମା। ତେଣୁ କରି ତ ଅଷ୍ଟମଲ୍ଲକେ ପଠେଇଥିଲା କଂସ ଗୁଟେ ଗୁଟେ କରି। ଓହୋ। ହେଲେ କଂସ କେତେବେଲେ ନି ଆସେ। ଆଚ୍ଛା, ଆଚ୍ଛା। ଲାଷ୍ଟକେ ଅକ୍ରୁରକେ ପଠେଇ କରି କଂସ ମାରମି ବୋଲି କରି, ହଁ, ପ୍ଲାନ ଖେଲି ଖେଲି ଫେନ୍ ମତେ ସେନକେ ଡକେଇଥିଲା। ହଁ, ହଁ। ହେଲେ କଂସ ଆସିଥିଲେ ଆସି ନି ପାରିଥିତା। ସତ୍ କଥା। ଆଇଥିଲେ ପୁଅ ବିନା ଅସ୍ତ୍ର ଶସ୍ତ୍ରରେ ମରିଥିତା ସେ। ମରିଥିତା। ହୃଦନା ଫାଟିକିରି ମରିଥିତା। ଗୋମତ ଋଷିଙ୍କର ଅଭିଶାପ ଅଛେ କଂସକେ, ହଏ, ହଏ, ହଏ। ଯେ ଗୋପପୁରକେ ପ୍ରବେଶ କରି ନି ପାରେ। ଯଦି ପାହା ମାଡ଼ି ଦେଲା ବଏଲେ? ହୃଦନା ଫାଟିକିରି ମରବା ସେଟା। ଆଗୋ, ହେନ୍ତା। ଚିରି ହେଇଯିବା। ସଜନୀ, ଉଏ, ଉଏ। ଆଗୋ ଗୋମତ ଋଷିଙ୍କ ଅଭିଶାପରେ କଂସ ନ ପଶଇ ଗୋପ ନଗରରେ ଯେ, ତେଣୁ ଗୋପେ ବେନି ରାଜା। ହଏ, ହଏ। ଆଗୋ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଦୂତିକାରେ ସଜନୀ ଗୋ ସଖୀ ଉଗ୍ରସେନ କରେ ହେଜା। ଦୂତିକା ଗୋ ସଜନୀ ରେ ସଖୀ ଉଗ୍ରସେନ କରେ ହେଜା। ହଏ କି ସଜନୀ? ହଏ କି ବାପା? ତେଣୁକରି ଗୋପପୁରେ ଦୁଇଟା ରଜା ରହେଲେ। ଓହୋ। ନି ହେଲେ ଗୁଟେ ରାଜ୍ୟରେ, ହଁ, ଗୁଟେ ରଜା ରହେସି। ହଁ। ହେଲେ ସେ ବୃଷଭାନୁ ଆଶ୍ରୟ ଟିକେ ଖାଲି ମାଗିକିରି ଅଛନ୍। ହଁ, ହଁ। ହେଲେ ରାଜ୍ୟ ଦିଅ ବୋଲି ନି ମାଗି। ଓହୋ। ସଜନୀ, ତାହେଲେ ତୁମେ ଯଅ, ମୋର ମାଇକେ ଖାନି ଦେବ ସେ। ଯେ ମାମୁ। ଓ! ଆନ୍ତେଲେ ଯେ ଚଲେ କାଁ ଗୋ ବାବୁ? ଏ ମା, ବିଲକୁଲ ଚଲେ। ଯାର୍ ଲାଗି ଯାର୍ ମନଟାର ଶ୍ୟାମଲି ବୁଲୁ ବୁଲୁ ବାସେ। ବାସେ। କେପି ହଉ କି ଛୁଟି ହଉ, କାଣି ହଉ କି କୁଜିବି ହଉ, ଯାହାକେ ଯାର୍ ପସନ୍ଦ। ସତ୍ କଥା, ସତ୍ କଥା। ଯମନ ନିଶ୍ୱାସ ବିଶ୍ୱାସ। ତୁଇ କିରିୟା ଖୁରି ନାଇଁ ପକା, ଆନିଦେମି, ହେଲା? ଆନିଦେବ? ହଏ ଗୋ। ସତେ ଆନିଦେବ କେଁ? ବିଶ୍ୱାସ କର ଗୋ। ସତେ ଆନିଦେବ? ବିଶ୍ୱାସ କର, ତମର ମୁଡ଼ଖା। ଆଇ, ଆଇ। ସଜନୀ, ମୁଇଁ ବିଶ୍ୱାସ କନି। ହଁ। ଠିକ ଅଛେ, ତାହେଲେ ତୁମେ ଯାଅ। ଯେ ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଇ ଗୁଟା କଥା କହିଥିଲେ ଗୋ ମୋର ପୁଟକି। ମତେ ପୁଟକି ପୁଟକି ନାଇଁ ବଲବୁ ଗୋ ବୁଆ, ହେଲା? କାଁ ବଲବୁ? କାଁ ହେଲା ଯେ? କାଁ ହେଲା ଯେ, ମତେ ବାଙ୍ଗରି ବଲବୁ, ବାଙ୍ଗରି। ଇଟାକେ ଦାମରି ବଲବୁ। ହେ, ଦାମରି କାଁ? ବାଙ୍ଗରି, ବାଙ୍ଗରି। ବାଙ୍ଗରି, ବାଙ୍ଗରି। ଓ, ବାଙ୍ଗରି କାଁ, ମୁଇଁ ଦାମରି ଛୁଆ ଲୋକ ଟୁଣକିନି ପିଛଲି ଯାସି। ନାଇଁ, ଏନ୍ତା ନାଇଁ ବାବୁ। ଯେ ସଜନୀ, ତାହେଲେ ତୁମେ ଗୁଟେ କାମ କର। ଲେଖିକରି ମତେ ତୁମର ଜାଣା ଅଛେ, ହଁ, ତୁମର ଇଚ୍ଛା ଯେତେ ଲାଗୁଛେ, ହଁ, ଲେଖିକରି ମତେ ଦିଅ। ତୁମରଟା ଧରିକରି ମୁଇଁ ମଥୁରା ବଜାର ଯିମି, ତୁମର ଲିଷ୍ଟ ଧରିକରି, ହଁ, ଆର୍ ମୋର ଚିଠି ଧରିକରି ତୁମେ ଗୋପପୁରକେ ଯିବ। ହଁ। ଏ ମା, ବାବୁ କାହାଟା ଅସ୍ପିସ୍ତା ନାଇଁ କରେ, ପୂରଣ କରିଦେସି, ଲେଖି କରି ଦେ। ଠିକ ଅଛେ, ହେନ୍ତା ହେଲେ ଲେଖିକରି ଦଉଛେଁ। ଆଗ ବାଦଲର ବାପା, ଦିଅ ତ ମୋର ଲେଖଲାଟା। ଲାଗ ଝୁମରୁଛ। ଆ ଦେ ଧର। ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଦେବ। ଏଡ଼କି ଲିଷ୍ଟ। ଏଡ଼କି ରାଧା କେନ୍ତା କରି ନାଇଁ ବଏଲୁ? ତୁଇ ଅଛୁ ଚଟିଆ ଏଡ଼କିଟେ। ଆ ଦେଖ, କଟି ହେଇ ଦେଖ। ମତେ ଚଟିଆ ବୋଲଛି। ମତେ ତ ତୁଇ ଫୁଟକଲା ଛତି ବୋଲୁଛୁ, ଆର୍ ମନେ କାଣା କେ କଟି ହେବୁ ନା କନୁ ନା? ଇନୁ ନା ବସି ମାମୁ। ଆଇ, ଆଇ, ଆଇ। ଆଇ। ଇଟା ମୋର ଦୁଃଖର ବିଷୟ ଲେଖିଛେ। ଦେଖି ଆଗୋ ମାମୁ, ମରଣ ହରିଆ, ଇ ମରଣ ହରିଆ ବସି। ଫେର୍ ମରଣ। ହଏ ଗୋ। ମୁଇଁ ହେଥିର୍ ଲାଗି ତ ଇ ମେଲା କାଗଜ ଗୁଟେ କେ ଦେଇଛେ, କାଜେ କାଣା ଲେଖା ହେଇଛେ, ଦେଖ ଗୋ, ଦେଖ। କାଜେ? ଆଇ। ଦେଖ ସଜନୀ, ଇଆଡ଼େ ଉଲ୍ଟେଇକି ଦେଖ। ଖାଇକରି ଉଲ୍ଲେ ଭୋକ୍ ନି ଲାଗବାର, ଆର୍ ଶୁଇକରି ଉଲ୍ଲେ ଝୁମରା ନି ଲାଗବାର ଲେଖା ହେଇଛେ। ଏ, ଦେ ରସ ଢାଲି ଦେ। ତୋତେ କାଣା କେ ଝୁମରା ଲାଗବା? ଇତାର ଜୀବନ ତ ହାଇ ପଇସା, ହାଇ ପଇସା, ହାଇ ପଇସା, ହାଇ ପଇସା, ହାଇ ପଇସା ହଉଛେ। ଦୁତି ଖାଲି ମନେ ମାହଲିଆ ନାଚୁଛେ। ବୋଲଛେ। ହେଁ? ଏତେ ଏତେ ଘର ଦୁଆର ବନାଲୁ, ଏତେ ଏତେ ଜମି ବାଡ଼ି ବିକଲୁ, ଏତେ ବିକଲୁ ବସି ବନାଲୁ, ବଲାଙ୍ଗୀରେ ନଅ ବଖରା ଘର ବନେଇଛୁ, ଗାଡ଼ି ତିନିଟା ରଖଲୁ। ଏ ସଜନୀ। ରାତକେ ରାତ ଖାଲି ଡଣ ନାଚୁଛୁ, ତୋର ଆଗରେ କାଁ ଝୁମରା ଅଛେ? ତୁଇ ମାହଲିଆ ନାଚୁଛୁ ଗୋ ମା। ମୁଇଁ ନାଇଁ ନାଚତି। ହେଁ? ସକାଳ ପାଲେ ଥୁକ ଦେଇକିରି ଗୁନୁଛି, ହେଟା କେନ୍ତା ଲାଗୁଛି? କେତେ ରେ ବୁଆ? ହେଁ? କେତେ କନସୁ? କାହ୍ନାଟା ଦେସନ୍ ପରେ ମେଟ୍ ଭିତରିଆ। ମା। ହଏ, ହଏ। କାହ୍ନା, କାହ୍ନା, କାହ୍ନାର ତାକିନି। ସଜନୀ, ତାହେଲେ ତୁମେ ଯ। ଯେ ମୁଇଁ କେନେ ଥିମି ଜାନଛ? କେନେ ଥିବ? ଆର୍ କଦମ ତଲେ ବସିଥିମି, ଦୂତୀ ଗୋ ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଡାକି। ଡାକିଥିବୁ ବାବୁ ଗୋ, ମୁଇଁ ଆନମି ରାଧିକା। ମତେ କଚା ମୁଗଫଲି ଖାଇଲା ମତେ ଲାଗୁଛେ। ତତେ ମୁଗଫଲି ଖାଇଲେ କାଁ କରବୁ? କେଡେ ମୁହଁ କରିଦେଲା, ଦେଖ, ଫେସକେନ୍ ଦେଇଦେଲା ମୁହଁକେ। ମତେ ତ କଚା ମୁଗଫଲି ଖାଇଲା ଏନ୍ତା ଲାଗୁଛେ, ଔଷଧ ଲାଗୁଛେ। ତମେ ଯେତେବେଲେ ଯିମି ବୋଲେ ଇ ବିଚରାର ମନ ଦୁଃଖ ଅଛେ। କାଥି ଲାଗି? ଇଟା କଚା ଗୁହ ଖାଇଲା ମତେ ଲାଗୁଛେ। ହେବ ହେଟା ନ। ସଜନୀ, କଦମ ତଲେ ବସିଥିମି ଦୂତୀ ଗୋ, ନେଇ ଦେବୁ ଗୋ ଧୋକା। କଦମ ତଲେ ଡାକିଥିବ ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ବସିଥିମି ଦୂତୀ ଗୋ, ମୋର୍ ରାନୀ ରେ, ନେଇ ଦେବୁ ଗୋ ଧୋକା। କଦମ ତଲେ ଡାକିଥିବ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ନେଇ ଦେବୁ ଧୋକା ଗୋ ଦୂତୀ, ନେଇ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନେଇ ଦେବୁ ଧୋକା ଗୋ ରାନୀ, ନେଇ ଦେବୁ ଧୋକା। ଆର୍ କଦମ ତଲେ ଡାକିଥିବ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ବସିଥିମି ଦୂତୀ ଗୋ, ମୋର୍ ସୁନା ରେ, ନେଇ ଦେବୁ ଗୋ ଧୋକା। କଦମ ତଲେ